মোহর আয়ত নাহি ললাটরে ধাতা যাহা লেখিଅছি তাহা সিনা ভুঞ্জিবই রাণীবানগর নরুচই କିଛି କହିଲି ତୁମ୍ଭ ଆଗରେ ମାତାଙ୍କୁ ସେ ବିନଥିବ ହେ ସକଳେ ଆନନ ଧରି ମନରେ ଦଳବଳ ମାନେ ହୋଇନ ନିରାଶ শিররে কর দেলে যোগী হই জীব আম্ভর পাউনা কিয়ে সে দেব পছরে শুনিন রাজন বলতি বচন কেতে পাউনা তুম্ভর করণকু যাই ডাকি ঘেনি আস বুঝিবা সবু খবর তমু যাই করে করণ ছানুরে জনাইলে কডগর রাজন ডাকন্তি আসন্তু ঝটতি পাঞ্জি পত্র ধরি কর আজ্ঞা পরমাণে আসীন করণ রাজা সন্নিধে মিলিলা গোবিন্দ দেখিন করণ বেতন জমা খরচ পচারিলা দলবলঙ্কর কাহার কি অছি বুঝাই আনিন দিয় পাঞ্জিকি ফেরিন করণ তক্ষণ মনকু করিন থয় বুঝাই করণ যাহার যে পণ কাহান পর্যন্ত হেলা মোটরে 17 পদ কোটি 13 কৌড়ি হেলা কহিলা শুনিন সন্তোষ গোবিন্দ রাজন মাতাଙ୍କୁ কহবইলা শ্রীকরণ যাই রানী কি কহি শুণ তুম্ভে রাজবালা তুম্ভর কুমর হিসাব করিলে পাত্র ମାନଙ୍କ বেতন হইছি বেতন 17 যে পদ্ম 13 কোটি যে প্রমাণ পঞ্চিবে গে নিয় আনি দিও হে বোন মুকুতা শুনিন আনন্দ হইন বিজে ভণ্ডার পাশেণ ভণ্ডার নায়ক শুণ রে সায়ক ভণ্ডারকু তু ফিটাব শুনিন তক্ষণে ভণ্ডার বহন ফেডি কলা সৌথয় কৌড়ি কি সংখ্যা করিন থইলা দেলা 17 যে পদ্ম 13 কোটি সংখ্যা গণি করি দেলা রানী ঘেনি গলে পদ্ম মণ্ডপ তଳରେ কুঢ়াই ରଖିଲେ সকলে ଅଛନ୍ତି ଜହି ବୋଲନ୍ତି ଗୋବିନ୍ଦ ଶୁଣ ପାତ୍ର
মাত্র দল বুঝি নিয় সর্বে যাই এককু চাহিন আরে কবলঙ্কি শুন তুম্ভে ভাই মানে এপরি করিবে রাজন আম্ভর ভাবি নথিলু তো মনে মাগিলে বেতন কহিবে রাজন বিচারিথিলু মনর এবে গড়ি দেলে নেবা চাল সর্বে পোড়া করমে আম্ভর করণ দিয়ন্তি সমস্তে নিয়ন্তি রাজাঙ্কর সন্নিধান এমন্ত সময়ে মুকুতা দেই যে রাজাঙ্ক পাশে মিলিন সুবর্ণ থাড়িরে অন্ন পুরাইন ভিক্ষা তু ভুঞ্জব খাও তুরে বাবু মন হুষ্ট করি কপাଳରେ তোর থিলে গোবিন্দ বলঙ্কি সুবর্ণ থাড়িরে কিপরি মুই ভখিবি লাউর তোমারে দিও তহি অন্ন বৃক্ষ মূলরে ভুজিবি গুরুঙ্ক বচন কলে কলঙ্ঘন পাপী হইন পড়িবি নক কুণ্ডে যাই কীট পোক হই যুগ যুগান্তরে থিবি শক গদে গদে গর্ভধারী মাত লাগু থাড়ে অন্ন দেলে বুঝিলে গোবিন্দ বলঙ্কি জননী অন্তর রহিলে রাজন বুঝিন সন্তোষহীন মণ্ডপরে বিজে কলে দেখি স্বর্ণ বল বিকল একুয়ারে কোকান্দিলে স্বর্ণগণ তবু আকুল হইন রাজাঙ্কু বচন ভাসি ও পুত্রিক তুম্ভে জীব দেশান্তর কেউ শাস্ত্রে হাছি সন্তান তুম্ভর নহিছি নিজর ଯିବାର ଟିଏ ନହିଁ କୁମାରକୁ ରଖି ରାଣୀଙ୍କ ପାଶରୁ ଯାଅ ଯୋଗୀ ବେଶ ଗୋବିନ୍ଦ ଚନ୍ଦ୍ର ଯେ ବୋଲନ୍ତି ବଚନ ପୁତ୍ରେ ମୋର କାର୍ଯ୍ୟ ନାହିଁ
ସେ ପାପରେ ଭୟ ନାହିଁ। ମୂଳ ଗଲେ ଡାଳ ପଲ୍ଲବେ ସକଳ ଏହା ତ ସଂସାରେ ଅଛି। ମୂଳ ଗଲେ ଡାଳ ରହେ କି ପ୍ରକାର ଏହା କହିଲେ ଯେ ବାଛି। ଆହେ ସ୍ୱର୍ଣ୍ଣ ବଳ ତୁନି ହୋଇଯାଅ ମାତାଙ୍କ ଚରଣେ ସେବ। ତାଙ୍କ ଆଦେଶ ପାଳନ କରିନ ତୁମ୍ଭ ପଡ଼ି ଘେନୁଥିବ। ଶୁଣି ଦଳ ବଳ ତହୁ ବାହୁଡ଼ି ନ ଗଲେ ମାଙ୍କୁ ଚାହିଁନ ଗୋବିନ୍ଦ ଚନ୍ଦ୍ର ଯେ ମେଲାଣି ଦିଅ ବୋଇଲେ। ଏହି ଦୁଇ ରାଣୀ ଲାଗିଲେ ତୁମକୁ ରାଜକୁ କଲେ ରାଜକୁ ଭଲେ ପାଳିବ। ଦେଶ ରାଷ୍ଟ୍ର ପାଳି ରାଜ୍ୟ ପାଳୁଥିବ ପର ରାଷ୍ଟ୍ରକୁ ବୁଝିବ। ମନର ଖୁସିରେ ମୋଠାରେ ମାତା କଲ୍ୟାଣ ଯେ କରୁଥିବ। ବହନ ମେଲାଣି କର ତୁ ଜନନୀ ମନରେ ଆନନ ଭାବ। ମାତା ହେ ବୋଇଲେ ସିଦ୍ଧ ହେବ ତୋର ଗୁରୁ ବଚନ ପାଳିଲେ। କହିନ ମୁକୁତା ମନ ମଧ୍ୟେ ଚିନ୍ତା ବହୁଙ୍କ ପାଶେ ମିଳିଲେ। ଦୁଇ ରାଣୀ କର ଧରିଣ ସତର ଘର ଭିତରକୁ ନେଲେ। କନେ ମହାମନ୍ତ୍ର ବହୁକୁ ଦେଇନ ଅଜ୍ଞାନତା ଛଡ଼ାଇଲେ। ସଦବୁଦ୍ଧି ହେଲା କାମ ଚେଷ୍ଟା ଗଲା ହରିରେ ଲୟ ରହିଲା। ଯାଆନ୍ତୁ ରାଜନ ଲୋଭକୁ କାରଣ ସାହନ୍ତୁ ଚକା ଡୋଳା। ଅନଳେ ରଖନ୍ତୁ ବୈଶ୍ୱାନର ତାଙ୍କୁ ଜଳେ ବରାହ ରଖିବେ। ଗମନ କାଳରେ ବାମନ ଦେବତା ସାହା ତାଙ୍କୁ ହୋଇଥିବେ। ଶୟନ କାଳରେ ପଦ୍ମନାଭ ତାଙ୍କୁ ଅଙ୍ଗକୁ ରକ୍ଷା କରିବେ। ପ୍ରବାସ କାଳରେ ତ୍ରିବିକ୍ରମ ମୂର୍ତ୍ତି ତାହାଙ୍କୁ ସହାୟ ହେବେ। ଯୁଦ୍ଧ ସମୟରେ ଦେବ ଚକ୍ରଧର ରକ୍ଷା କରନ୍ତୁ ସତତ। ପ୍ରିୟଜନ ସଙ୍ଗତରେ ଶ୍ରୀଧର ରଖନ୍ତୁ ତାଙ୍କୁ ନିରତ। ଜଳର ମଧ୍ୟରେ ଜଳ ସାଇ ପୁଣି ପର୍ବତେ ରଘୁନନ୍ଦନ। ସର୍ବଦେବତାଏ ସର୍ବାଙ୍ଗ ରଖନ୍ତୁ ସର୍ବପରେ ନାରାୟଣ। ସର୍ବଜନ ତହୁ ନିରାଶ ହୋଇନ ତୁନି ହୋଇନ ରହିଲେ। ଏଥୁ ଅନନ୍ତରେ ଆନ ସମାଚାର ରାଜାଙ୍କୁ ଋଷି କହିଲେ। ବାଳ ବୃଦ୍ଧା ଯୁବା ସମସ୍ତେ ନ ଗଲେ ଯେ ଯାହାର ନିଜ ପୁର। ଏହି ସମୟରେ ଗୁରୁ ଯେ ତାଙ୍କର ନେଳି ଗୋବିନ୍ଦ ପାଶର। ବିଶେଷରେ ଜ୍ଞାନ ବୁଝାଇ କହିଲେ ଗୋବିନ୍ଦକୁ ଯେ ଝଟତି। ମୁକତି ଲୋଭିବ ବୋଲିନ ଗୋବିନ୍ଦ ଗୁରୁ ପାଦେଶ୍ୱର ଯନ୍ତି। ଚାଲ ହେ ଗୋବିନ୍ଦ ନଗ୍ର ବୁଲି ଯିବା ନିର୍ମଳ ରହିବ ମନ। ବନସ୍ଥ କୁଣ୍ଡରେ ନଦୀ ମାନଙ୍କରେ ରହି ଯେ କରିବା ସ୍ନାନ। ତୀର୍ଥ ବ୍ରତ କରି ପାପକୁ ନିବାରି ଲୋଭିବାକୁ ସଦ ଜ୍ଞାନ। ନୃପତି ବୋଇଲେ ତୁମ୍ଭର ଯେ ଇଚ୍ଛା ଆଜ୍ଞା କରନ୍ତୁ ଭନ। ଗୁରୁ ଯେ ବୋଇଲେ ଦୀକ୍ଷା ଭେଦେଲୁ ଦକ୍ଷିଣା ଦିଅ ଇଚ୍ଛାଏ। ଦକ୍ଷିଣାକୁ ଦେଲି ବଙ୍ଗ ବଜାରକୁ ରକ୍ଷା କର ମହାଶୟ। ବୋଇଲେ ହାଡ଼ି ପାଦେଲ ଯେ ମୁଁ ଭିକ୍ଷା କି କରିବୁ ଆମ୍ଭେ
ଛଡ଼ାଇଲେ ଠୁଳ ମଣ୍ଡପ ନିକର ରହିନ ତହି ବସିବା ବୋଇଲେ ଗୋବିନ୍ଦ କି କରୁଛ ଆଜ୍ଞା ସଂଶୟ ମୋର ଫେରିବା ହାଡ଼ିପା ବୋଇଲେ ପାଇଲୁ ଯେ ଦୀକ୍ଷା ପଞ୍ଚଦ୍ୱାରେ ଭିକ୍ଷା ନିଅ ଏ ନଗର ବୁଲି ଲଜ୍ଜା ତ୍ୟାଗ କରି ଭିକ୍ଷା ଆଣି କରିଥୁଅ ସୁଖ ଛାଡ଼ି କରି ଦୁଃଖକୁ ଆଦରି ପାରିବୁ ତୁ ଯେବେ ନିତେ ପଞ୍ଚକଳି ଅନ୍ନ ଭୁଞ୍ଜି ନ ରହିବୁ କାମ କ୍ରୋଧ ତେଜି ଚିତେ ନିଦ୍ରାକୁ ତେଜିବୁ ଯୋଗୀ ତୁ ହୋଇବୁ ଅଳ୍ପେ ଆହାର ତୁଟିବ 64 ରୋଗ ଦେହେ ନ ପଶିବ ସଦଜ୍ଞାନେ ଚିତ୍ତ ଥିବ ସୁଶାନ ଭୂମିରେ ଅମର ବାଟରେ କିଛି ନ ବାଧିବ ତହି ଏହା ତୁ ନ କଲେ ବଳପୂର୍ବକରେ ଘଟି ରହିବେ ଯାଇ ଯେଉଁ ଲାଉ ଥାଳ ଦେଇଥିଲି ବାବୁ ନିତ୍ୟ ସୂତାଏ ଘରିବୁ ତହିଁରେ ଯେତେକ ନ ସମ୍ଭାଳିବ ତାହାର କରିବୁ ଲବଣ ତିଅଣ ପାଶକୁ ନ ଯିବୁ ଲାଉ ତୁମ୍ବାଟି ତୁଟିଲେ ଅନ୍ନ ନ ଖାଇବୁ ଆମିଳରେ ଶାକ ଆଇଁଷ ନ ଭୁଞ୍ଜି ଭଲେ একমাত্র তুই দুগ্ধ ন খাই তরুণ করিবু অঙ্গ ସବୁବେଳେ ତୋର ଏହିପରି ଥିବ ନଇବ କଦାକୁ ଭଙ୍ଗ ଚିତ୍ତହୀନ ତୁହି ଏଇ କଥା ଗୋଟି ମନରେ ରଖି ନଥିବୁ ଏଥିରୁ ଅନ୍ୟଥା କହିଲେ ଟି ଜାଣ ବିପଦ ନିଶ୍ଚେ ପଡ଼ିବୁ ଭଙ୍ଗ ମହାବାଳ ତେଜିଲେ ସକଳ ମନରେ ହୋଇ ହରଷ ଗୁରୁଙ୍କ ବଚନ ପାଳନ ନ କଲେ ନଦୀ ବିନା ଜେନେ ଦେଶ ଏତେ ଭାରି ମନେ ମେଖଳା କନ୍ୟାକୁ ବକ୍ଷ କନ୍ଧରେ ପକାଇ ଲାଉ ତୁମ୍ବା ହସ୍ତେ ଧରି ନ ତୁରିତେ ପୂର୍ବେ ପାଦ ଲମ୍ବାଇ জাগিলারে মাত বলিন নগরে দ্বার দ্বারে বুলই ভিক্ষা দিও মাতা অতি সতরে মুত যোগী আসিলনি কাউ বস্ত্র দেখি কুকুরে বেঢ়ন্তি দেখিন রাজা কাতর বাড়ি ধরি করি হাসে করন্তে চিত্ত রক্ষি হরি ঠার রাজাঙ্ক ব্যবহার লোক দেখি କରୁଛନ୍ତି ଆହାର ବାଳ ବୃଦ୍ଧ ତହିଁ ରୋଦନ କରନ୍ତି ରାଜାଙ୍କ ପଛ ଭାଗର ଆହେ ନରପତି କିକ ସୁଖ ଛାଡ଼ିଲ ଭିକ୍ଷା କଲ ଦ୍ୱାର ଦ୍ୱାର ଏବେ ହ ତୁମକୁ କହୁଅଛୁ ଆମ୍ଭେ ଶୁଣ ତୁମ୍ଭେ ନୃପବର କନରୁ ମୁଦୁରା ଝୁଲା କଥା ଯୋଡ଼ା ଏମାନଙ୍କୁ ଦୂର କର ଗୁରୁ ସେ ତୁମ୍ଭର କି କରିପାରିବେ ଆମ୍ଭେ ବିଧି ଭୁଲି କର ଛାର ହାଡ଼ି ଟକା କି ଜ୍ଞାନକୁ ଦେଲା କାଉଁ ସେ ଜ୍ଞାନ ପାହାଇଲା ବାଇ ପ୍ରାୟ କରି ଆମ୍ଭ ରାଜନକୁ ଦ୍ୱାରେ ଦ୍ୱାରେ ବୁଲାଇଲା ଏ ବାଣୀ ସକଳ କନେ ନ ଶୁଣିଲା ଭିକ୍ଷାରେ ରହିଛି ମନ ভিক্ষা দিও মায়ে বলিন বলতি বঙ্গদেশর রাজন পঞ্চদ্বারু ভিক্ষা ঘেনি ন চলিলে তুম্বা হইଅଛି পুনঃ লেউটি আসিলে গুরু পাশে দেলে মণ্ডপ পূর্ব ভাগের ছিড়া হই তহি গুরুଙ୍କୁ পুছই কিস করিবি গো সাই হাড়ি পাবইলে দুই ভাগ করি চুলি খড়ি দিও যাই অগ্নিদেব আনি লগাও এথনি হাঁডিরে পুরাও নিরহ চাউল ধুয়া পুরাইন নিয়মକୁ কর ସଂସାର ଏ ବାଣୀ ଶ୍ରବଣ କରିଣ ରାଜନ ସେହି ରୂପରେ କରିଲେ ଶ୍ରୀ ଗୁରୁ ତାଙ୍କର ଅନ୍ନ ରାନ୍ଧିବା
ପାଇବାର ମନ୍ତ୍ରକୁ କର୍ଣ୍ଣରେ ଦେଲେ। ତୁହି ମନ ଥୟ ହୋଇ ବିଷ୍ଣୁ ଯୋଗାଡ଼ିଲେ ପାଣି, ଅଗ୍ନି କି ଆଣିନ ବ୍ରହ୍ମା ସଜାଡ଼ିଲେ, ପାକ ରାନ୍ଧିଲେ ରୁଦ୍ରାଣୀ। ଆଦିତ୍ୟ ଦେବତା ଥାଳ ଘୋଟି ଦେଲେ, ବିଷ୍ଣୁ ଦେଲେ କବି ଭୂତି। କୁମ୍ଭ ଘୋଟି ଆଣି ଅନାଦି ଗରେଖ, କରିଥିଲେ ତାହା ସ୍ଥିତି। ଦଶ ପଥ ସନ୍ଥ ଶତ ପଥ ଛନ୍ତି, ନିରନ୍ତର ହୋଇ ଯୋଗୀ। ଗୁରୁ ଆଜ୍ଞା ପାଇ ଗୋବିନ୍ଦ ରାଜନ, ବେଦ ମନ୍ତ୍ର ଭୋଗୀ। ତତକ୍ଷଣେ ପାକ ସିଦ୍ଧ ଯେ ହୋଇଲା, ଓଲାଇ ରଖିଲେ ପୁଣି। ହାଡ଼ି ପାବଇଲେ ଗାତ ଖୋଳି ତୋଇ, ଘୋଡ଼ାଇ ନିଅ ଢାଙ୍କୁଣି। ଅକଟା ଅବଟା ଓଖାଦ ବକ୍ଷ, ଫଳକୁ କରିନ ଥୟ। ବିନା ଲବଣରେ ବ୍ୟଞ୍ଜନ ରାନ୍ଧିଲେ, ରିପୁଚନ୍ଦ୍ରଙ୍କର ପୁଅ। ଖଣତିକୁ ଧରି ଗର୍ତ୍ତ ତହିଁ କରି, ଖୋଳିଲେ 24 ମୁଠି। ଗୁରୁଙ୍କ ଆଦେଶେ ହାଣ୍ଡି ତହିଁ କରି, ଘୋଡ଼ାଇ ଦେଲେ ମାଟି। ବଟ ବୃକ୍ଷ ଜହି ବ୍ରହ୍ମା ବିଷ୍ଣୁ ତହିଁ, ବାସ କଲେ ନିରନ୍ତର। ତାହାର ପାଶରେ ଚିହ୍ନ ତଥା କରି, ବାହାରିଲେ ସେ ସତ୍ୱର। ତିନି ଯେ ପ୍ରହର ରଜନୀ ଅନ୍ତର, ଚନ୍ଦ୍ର ପଶ୍ଚିମକୁ ସ୍ଥିତି। ଗ୍ରାମର ମୁଣ୍ଡରେ ପୁଷ୍କରଣୀ ତୀରେ, ବିଭୂତି ବଳି ହୁଅନ୍ତି। ଭୈରବ ଶବ୍ଦ ଶଙ୍ଖ ଘଣ୍ଟାନାଦ, ବେଦ ଆଳୟ ବାଜିଲା। ମୁକୁତା ଦେଈଙ୍କ କର୍ଣ୍ଣ ବିବରରେ, ଶବ୍ଦ ଯାଇ ପ୍ରବେଶିଲା। ଧାତିକାରେ ତହୁଁ ବାହାର ହୋଇଲେ, ରଜନୀ ହୋଇଛି ଶେଷ। ଏକା ହୋଇ ରାଣୀ ଗମନ କରନ୍ତି, ମିଳିଲେ ଯୋଗୀଙ୍କ ପାଶ। ମାତାଙ୍କୁ ଦେଖିନ କୁମାର ମଣି ଯେ, ପଡ଼ିଲେ ଚରଣ ତଳେ। ବିନୟେ ପୁଛନ୍ତି କେଉଁ କାରଣରେ, ବିଜୟ ଆସିନ ହେଲେ। ଛାଡ଼ିଲ ଯାହାକୁ ଲୋଭ କରୁ ତାକୁ, ଏକଥା କର କି ପାଇଁ। ମଲା ଗଲା ସରି କଲ ତ ଏପରି, ଜନନୀ ହେଲ କି ବାଇ। ପୁତ୍ରବାଣୀ ଶୁଣି ପାଟ ମହାଦେଇ, ମନ ସନ୍ତୋଷ ଲଭିଲେ। ଜଳେ ସ୍ଥଳେ ତତେ ରଖନ୍ତୁ ଅନାଦି, ମନରେ ବାଞ୍ଛିଲେ।